ནི་ཕེད་ཅེས་ལ་སྲིད་སྐྱོང་གཞོན་པ་སྡེ་དཔོན་དང་ཨེམ་པི་ཀུན་ལ་ཐུགས་རྗེ་ཆེ་དང་ཡང་ཞིང་གཤེགས་རིན་པོ་ཆེ་མཆོག་གི་ནང་མི་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། དེ་རིང་སྡེ་དཔོན་ཟུར་པ་སྐུ་གཤེགས་ཌོག་ཊར་བསོད་ནམས་ཟླ་བ་བློན་པོའི་གྲོངས་ཞག་དྲུག་པའི་སྐབས་ཁོང་ངི་ལ་དྭགས་སི་ཕིའ་ཕྱག་ལས་གང་ཤན་མཛད་མཁན་ཀུན་དྲན་ན་མཛད་དེ་ནོག། དེ་རིང་སྲིད་བློན་ནཱ་རེན་དར་མོ་དི་པ་རིག་ཤ་པེ་ཅར་ཅའི་སྒྲིག་རིམ་བརྒྱུད་དེ་ཡུལ་ལི་ཁག་སོ་སོའི་སློབ་ཕྲུག་ཀུན་དང་མཉམ་པོ་ཞལ་འཕྲད་མཛད་དེ་ནོག། ཡང་བེང་ལོར་རི་ནང་ལ་དྭགས་སའེན་སི་ཕའུན་ཌེ་ཤན་ནི་ལ་དྭགས་ཡུཐ་ཀོན་ཀླེབ་ཅིག་གྲ་སྒྲིག་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ཟུར་པ་སྐུ་གཤེགས་ཌོག་ཊར་བསོད་ནམས་ཟླ་བ་བློན་པོའི་གྲོངས་ཞག་དྲུག་པ་དེ་རིང་དེ་སྐྱེད་ཚལ་ལི་མདུན་ལ་ཡོད་མཁན་ཌོག་ཊར་བསོད་ནམས་ཟླ་བ་བློན་པོ་དྲན་གསོའི་སྐྱེད་ཚལ་ལི་ནང་རྩིས་མཛད་དེ་ནོག། འི་སྐབས་སྲིད་སྐྱོང་གཞོན་པའི་བསླབ་སྟོན་པ་ཌོག་ཊར་པ་ཝན་ཀོཏ་ཝལ་སྐུ་མགྲོན་སོ་སོ་ལ་བཞུགས་སེ་ཡོད་པིན། གཞན་ཡང་སྐུ་མགྲོན་ཀུན་ནི་གྲོ་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་མཆོག་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་འཛིན་སྐྱོང་ལྷན་རྒྱས་དང་སྤྱི་འཐུས་ཀུན་བཞུགས་སེ་ཡོད་པིན། ཁམས་བདེ་ལས་ཁུངས་སི་དཔོན་པོའི་ཚུལ་ལ་དཔོན་པོ་གཞོན་པའི་ཚུལ་ལ་ཡང་དེ་ན་ཙོགས་ལ་ཁམས་བདེ་ལས་ཁུངས་སི་ནང་ནམ་ས་མཛད་དེ་དེ་ནས་མི་མང་ལ་ཞབས་ཏོག་མ་གང་སྐུ་གཤེགས་མཆོག་དེ་ནས་གཞུང་སྲུལ་པ་ཁོང་ང་དེ་ནས་ག་ས་ཇུ་དེ་ནས་རྒྱ་ནག་ལ་ཕུལ་ལ་ད་ཅིས་ལ་ཞུ་བ་ཕུལ་ལ་དེ་ནས་མུལ་དར་ཕུལ་ལ། ཀ་ནས་བཀའ་སློབ་སལ་ཟ་ནས་སྐྱེ་བའི་ཐོག་མ་ཤི་མུ་ལ་རག་པ། དེ་ཟ་ནས་གསལ་པོ་ཆ་ནོག་གི་ང་ད་ཡང་དེ་བང་ཅིག་ཐུགས་ཀྱི་བོར་དགོས་ཤེས་ཟེར་ནོག། མེ་མེ་ཟླ་བ་གཅིག་པོ་མན་པ། ཁོང་ངི་དེ་ནས་ཅིག་སྐུ་ངལ་མང་པོ་ཞིག་ངན་ལ་ཨ་བི་མེ་མེ་མང་པོ་ཞིག་ངན་ལ་ལ་དྭགས་སི་ཡུལ་ལ་དེ་ནས་བློན་པོ་ཞིག་གི་ཚུལ་ལ་ཡུལ་ལ་ང་ད་ཅི་ས་གང་ཐོག་ནས་འཛིན་སྐྱོང་ཐོག་ནས་ཡིན་འགྲོ་ཆོས་སི་ཐོག་ནས་ཡིན་འགྲོ་མི་རབས་མང་པོ་ཞིག་ལ་ལ་དྭགས་ལ་ཞབས་ཏོག་ཞུས་སེ་ཀྱག་ལེ། དེ། It's a great tradition to remember your eminent people, your heroes who have done great service for the society, for its upliftment. They both, they serve as a sort of inspiration for those who follow them, as well as such occasions redeem their memories. སྐུ་གཤེགས་ཌོག་ཊར་བསོད་ནམས་ཟླ་བ་བློན་པོའི་གྲོངས་ཞག་ལ་དྭགས་རང་སྐྱོང་ཚོགས་པ་གླེ་དང་ཌོག་ཊར་བསོད་ནམས་ཟླ་བ་བློན་པོ་དྲན་གསོའི་ཚོགས་ཆུང་གཉིས་ཀས་གྲ་སྒྲིག་མཛད་དེ་ཡིན་པིན། འི་སྐབས་སྐུ་མགྲོན་པ་གུན་ནི་གསུང་བཤད་སལ་ལེན་ཞིག་སྐུ་གཤེགས་སི་ལ་དྭགས་སི་ཕིའ་ཕྱག་ལས་གང་ཤན་མཛད་མཁན་གུན་དྲན་ན་མཛད། जब ऐसा सीएमओ थे, एडमिनिस्ट्रेशन में, हेल्थ के सेक्टर में तो काम ही कर रहा था, साथ में एमसी का इंचार्ज भी डॉक्टर साहब संभाल रहे थे। उसमें पूरा जितना भी लेह का अभी एमसी में एक कल्चर सेट हुआ सर, वो शुरुआत डॉक्टर साहब ने किया था। उसके बाद रिटायर होने के बाद एलयूडीएफ का, लद्दाख यूनाइटेड डेमोक्रेटिक फ्रंट करके एक पॉलिटिकल एक पार्टी सेटअप किया था, उन्होंने उसका भी लीड किया सर। རང་སྐྱོང་ལྔ་པའི་སྡེ་དཔོན་ནི་ཚུལ་ལ་བཞུགས་ཏེ་ཆེས་ཆེར་དགེ་རྒན་ན་མཉམ་པོ་ང་ཏང་གླེ་རྫོང་ངི་ཡུལ་ས་ཚང་མའི་ནང་ཨི་ཙམ་ཕྱག་ལས་རྒྱས་པ་ནང་ཡ་ཕེས་མེད་པ་ཕྱོགས་དབྱེ་བ་མེད་པ་རིགས་སི་དབྱེ་བ་མེད་པ་མི་སི་དབྱེ་བ་མེད་པ་སྲིད་དི་དབྱེ་བ་མེད་པ་ཕྱག་ལས་མཛད་མཁན་ནི་དབུ་སྐྱོང་ཅིག་བཞུགས་ཏེ་ཡོད། བི་ཇེ་པི་ལ་དྭགས་ཀྱི་ལས་ཁུངས་སི་ཁང་སྐུ་གཤེགས་ཌོག་ཊར་བསོད་ནམས་ཟླ་བ་བློན་པོའི་གྲོངས་ཞག་དྲུག་པའི་སྐབས་ཁོང་ང་དད་གུས་ཞུ་བ་མཛད་དེ་ནོག། དེ་རིང་སྲིད་བློན་ནཱ་རེན་དར་མོ་དིས་ 2024 པ་རིག་ཤ་པེ་ཅར་ཅའི་གསུང་བཤད་དི་སྐབས་ཡུལ་ལི་ཁག་སོ་སོའི་སློབ་ཕྲུག་གུན་དང་མཉམ་པོ་ཝར་ཅུ་ཨལ་བརྒྱུད་དེ་ཞལ་ལྟ་སལ་ལེན་ཞིག་རྒྱུགས་གུན་ནི་ནང་ང་གདོང་ལེན་ཅོ་ཅེས་སི་ཐོག་ག་བསླབ་བྱ་སལ་ལ་མཛད། कम है। मेरे टीचर से ज्यादा अगर मेरा दोस्त मुझे मैथमेटिक्स में मदद करेगा, तो वो मेरी साइकी समझ करके करेगा और हो सकता है मैं भी उसी की तरह मैथमेटिक्स में आगे जाऊंगा। वो अगर लैंग्वेज में वीक है और मैं लैंग्वेज में मजबूत हूं, मैं अगर लैंग्वेज में उसकी मदद करता हूं, तो हम दोनों को एक दूसरे की ताकत जोड़ेगी और हम अधिक सामर्थ्यवान बनेंगे। और इसलिए कृपा करके हम अपने दोस्तों से स्पर्धा और ईर्ष्या के भाव में न डूबें। और मैंने तो ऐसे लोग देखे हैं कि खुद फेल हो जाए, लेकिन अगर दोस्त सफल हुआ है तो मिठाई वो बांटता है। मैंने ऐसे भी दोस्त देखे हैं कि जो बहुत अच्छे नंबर से आए हैं, लेकिन दोस्त नहीं आया, इसलिए उसने अपने घर में पार्टी नहीं की, फेस्टिवल नहीं मनाया। པ་རིག་ཤ་པེ་ཅར་ཅའི་སྒྲིག་རིམ་སྐབས་གསོ་སྦྱོང་ངི་ཡོན་ཏན་ནི་སྐོར་རི་བློན་པོ་དྷར་མེན་དྲ་པྲ་དྷན་ནི་ཡུལ་ལི་སློབ་ཕྲུག་གུན་ལ་གསུང་བཤད་སལ་ལ་མཛད་དེ་ནོག། सब एकत्रित हुए हैं, एक सही समय पे एकत्रित हुए हैं, जब माननीय प्रधानमंत्री जी ने हम सभी के सामने एक लक्ष्य रखा है, 2047 तक भारत को एक विकसित देश बनाना है, एक डेवलप्ड नेशन बनानी है। आप ही के नेतृत्व में बनेगा, आप ही के कंधे पे बनेगा। और इसीलिए मैं इसको एक ऐतिहासिक उत्सव कहता हूं। परीक्षा पे चर्चा आज एक जन आंदोलन का रूप ले चुका है। प्रधानमंत्री जी समय निकाल के एक राष्ट्र गुरु के नाते राष्ट्रीय शिक्षा नीति की व्यवहारिक क्रियान्वयन के लिए बच्चों के सामने सबसे जो एक चुनौती रहता है, परीक्षा। प्रधानमंत्री जी कहते हैं, परीक्षा की परीक्षा ले डालो, निडर होके, कॉन्फिडेंट होके हमारे अंदर ऐसा ही मोटिवेशन आए कि हम परीक्षा को हराएं, परीक्षा को विजय बनाएं। དེ་རིང་གླེ་ཌའིཊ་སོ་ན་སི་ཀ་སྲིད་བློན་ནི་པ་རིག་ཤ་པེ་ཅར་ཅའི་གསུང་བཤད་དི་སྐབས་ལི་ཀིར་བ་སྒོ་དོམ་མཁར་རྡོ་དང་དོམ་མཁར་གོང་མའི་གཞུང་ངི་འཛིན་གྲྭ་10པའི་སློབ་གྲྭ་ཁང་ངི་དགེ་ཆེ་གུན་དང་ཌའིཊ་ཏི་ལས་བྱེད་པ་གུན་ཡང་ཁག་ལེན་ན་མཛད་དེ་ནོག། ལ་དྭགས་ནང་པའི་ཚོགས་འདུ་གཙོས་པའི་ནང་ཚོགས་བུ་མོ་དང་གཞོན་ནུ་ཚོགས་པའི་ཚོགས་མི་ལྷན་རྒྱས་སི་ཞིང་གཤེགས་དམ་པ་ལ་དྭགས་ཆོས་རྗེ་རྟོགས་ལྡན་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་ག་རྒྱ་གར་རི་གཟེངས་རྟགས་ཆེ་ཤོས་གསུམ་པ་པདྨ་བྷུ་ཤན་ཕུལ་ཅེས་སི་ཕིའ་མཚན་ཁྱབ་བསྒྲགས་མཛད་ཅེས་པོ་ཞིང་གཤེགས་དམ་པ་རིན་པོ་ཆེ་མཆོག་གི་སྐུ་འཁོར་དགོན་པ་གུན་དང་ལ་དྭགས་ཡོངས་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཕིའང་དགོན་ཡུལ་ཐུན་མོང་ངི་ཕྱོགས་ནེ་སྤེལ་ཁན་ནི་གསར་པའི་ལི་གུའི་ནང་བཞིན་ཕིའང་དགོན་པའི་རྡོ་རྗེ་སློབ་དཔོན་གཙོས་པའི་དགེ་འདུན་པ་ལྷན་རྒྱས་དང་ཡུལ་ལི་འགོ་པ་གཙོས་པའི་ཡུལ་མི་གུན་ནི་ཞིང་གཤེགས་དམ་པ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་མཚན་པདྨ་བྷུ་ཤན་གཟེངས་རྟགས་ཀྱི་ཕིའ་ཁྱབ་བསྒྲགས་མཛད་ཅེས་པོ་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཙོ་མཛད་དེ་རང་སྐྱོང་ཚོགས་པ་ཐུགས་རྗེ་ཆེ་ཞུ་བ་མཛད་འདུག། ལ་དྭགས་རང་སྐྱོང་ཚོགས་པ་ལི་སྡེ་དཔོན་ཟུར་པ་རྒྱལ་པོའི་དབང་རྒྱལ་ལི་ཞིང་གཤེགས་དམ་པ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་མཚན་པདྨ་བྷུ་ཤན་ནི་གཟེངས་རྟགས་ཀྱི་ཕིའ་ཁྱབ་བསྒྲགས་མཛད་ཅེས་པོ་ཞིང་གཤེགས་དམ་པའི་སྐུ་འཁོར་གུན་ལ་བཀྲ་ཤིས་བདེ་ལེགས་ཞུ་ཡིན་ཞིག་སྲིད་བློན་ན་རེན་དར་མོ་དི་སྲིད་སྐྱོང་གཞོན་པ་སྡེ་དཔོན་དང་ལ་དྭགས་སི་ཨེམ་པི་གུན་ལ་ཞིང་གཤེགས་དམ་པ་མཆོག་གི་འོས་པའི་རྩིས་པ་ཕུལ་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཕིའང་ས་གནས་སི་སྤྱི་འཐུས་དོན་གྲུབ་ནོར་བུའི་ཞིང་གཤེགས་དམ་པ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་མཚན་པདྨ་བྷུ་ཤན་ནི་གཟེངས་རྟགས་ཀྱི་ཕིའ་ཁྱབ་བསྒྲགས་མཛད་ཅེས་དང་ཨའིས་ཧོ་ཀི་རྩལ་པ་པདྨ་ཆོས་རོལ་དང་ཨིན་སྤེག་ཊར་འགྱུར་མེད་གུན་ལ་རྒྱལ་ཁ་གི་ལྡན་ནི་གཟེངས་རྟགས་སལ་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨེ་ན་ཙོགས་ལ་ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་ནི་ཞིང་གཤེགས་དམ་པ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་མཚན་པདྨ་བྷུ་ཤན་ནི་གཟེངས་རྟགས་ཀྱི་ཕིའ་ཁྱབ་བསྒྲགས་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཞིག་ཨི་ཟུག་མོལ་ལ་མཛད། ཞིང་གཤེགས་ང་ཏང་རྟོགས་ལྡན་རིན་པོ་ཆེ་སྐུ་མདུན་ལ་ཏེ་ནེ་པདྨ་བྷུ་ཤན་ང་ཏང་ཨེ་ནའུན་སི་མཛད་དེ་ནོག་ཧ་ལེ། སོང་པ་ཏེ་བོའུ་ཏེ་ནེ་ང་ཏེ་ནེ་ལ་ལོག་ལྗོངས་སི་མི་མང་སི་འཐུས་མི་ཚུལ་ལ་ཆུ་ཤུལ་ལྗོངས་སི་ཆུ་ཤུལ་ཀོན་སི་ཊུ་ཨེན་སི་མི་མང་སི་འཐུས་མི་ཚུལ་ལ་ཡང་ང་ཞ་ཙམ་ཞིག་ནེ་ཏེ་ནེ་འབྲི་གུང་ང་ཏང་བསྟན་པའི་ཕིའ་ཕྱག་ལས་མཛད་ཁན་ནི་ཚང་མའི་ཚབ་ཅོས་ཏེ་ངས་མ་ནེ་ཐུགས་རྗེ་ཆེ་ཞུ་ཅེས་ཟག། ཏེ་བོ་སིརཕ་དེ་རིང་འབྲི་གུང་གཅིག་པོའི་སྤེ་ར་མ་ནོག་ཧ་ལེ། དེ་རིང་རིན་པོ་ཆེ་སྐུ་མདུན་ལ་ཏེ་ནེ་ལགས་གང་མ་མན་པ་ལ་ཏེ་ནེ་མི་ནིས་ཊར་བཞུགས་ཟ་ན་ཡ་རྒྱ་གར་གང་མའི་ནང་མ་རྩི་བ་ཆེན་མོ་ཞིག་ཡོད་ནོག། ཏེ་བོ་ཁོང་ངི་ཡོན་ཏན་ནང་ཁོང་ངི་ཀོན་ཊི་བིའུ་ཤན་ནི་ཇས་ཏེ་ཨིན་ནོག་ཧ་ལེ། ཏེ་ན་ཙོགས་ལ་གུ་རུ་རིན་པོ་ཆེ་ཀ་མི་ཊི་དཀར་རྒྱམ་ཆིབས་ར་དང་དར་སེང་དཀར་མོ་ཀ་མི་ཊིའི་ཕྱོགས་ནེ་ཡང་ཞིང་གཤེགས་དམ་པ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཚན་པདྨ་བྷུ་ཤན་ནི་གཟེངས་རྟགས་སི་ཕིའ་ཁྱབ་བསྒྲགས་མཛད་ཅེས་པའི་ཁ་ཐད་པོ་མངོན་བཅུག་ག་མཛད་དེ་ནོག། ལ་དྭགས་སའེན་སི་ཕའུན་ཌེ་ཤན་ནི་སའུཐ་ཨིན་ཌི་ཡ་ལ་དྭགས་སི་ཊུ་ཌེནཊ་ཨེ་སོ་སི་ཨེ་ཤན་དང་ཀར་གིལ་ལ་དྭགས་སི་ཊུ་ཌེནཊ་ཨེ་སོ་སི་ཨེ་ཤན་སྦེང་ལོར་གུན་ནི་ཟུང་འབྲེལ་ལ་སྦེང་ལོར་རི་ནང་ང་ལ་དྭགས་ཡུཐ་ཀོན་ཀླེབ་བི་གྲ་སྒྲིག་མཛད་དེ་ཨིན་ནོག། ཡང་འི་མཛད་སྒོའི་སྐབས་ཀར་ནཱ་ཊ་ཀ་གཞུང་ངི་ཨེ་ཌི་ཤ་ནལ་ཅིཕ་སེ་ཀེ་ཊ་རི་ཀ་པིལ་མོ་ཧན་སྐུ་མགྲོན་སོ་སོ་ལ་བཞུགས་སེ་ཡོད་པིན་ཞུ་རུག། འི་སྐབས་ལ་དྭགས་སའེན་སི་ཕའུན་ཌེ་ཤན་ཚུགས་ཀ་མཛད་མཁན་ཚེ་རིང་བཀྲ་ཤིས། ཌོག་ཊར་རིག་འཛིན་ནོར་བུ། ཌོག་ཊར་བསྟན་འཛིན་ནོར་སྐྱིད་དང་གཞན་ལས་ཁག་སོ་སོའི་ནང་མཁས་པ་གུན་ནི་གསུང་བཤད་སལ་ལ་མཛད་དེ་ནོག། འི་ཡུཐ་ཀོན་ཀླེབ་པོ་མཛད་ཅེས་སི་ནང་ང་ONGC རང་སྐྱོང་ཚོགས་པ་ལེ་དང་ཀོན་ཊྲེག་ཊར་ཨེ་སོ་སི་ཨེ་ཤན་ལེ་དང་ཧའེལ་གུན་ནི་རོགས་མཛད་དེ་ནོག། པ་ཤུ་མི་གཞོན་ནུ་གུན་ནི་གོ་སྒྲིག་མཛད་དེ་ལར་སེ་མ་སཇིད་ནི་ཨི་མཱམ་བར་ག་ཚུགས་པའི་རྒྱ་ལམ་མི་ཞིག་གསོ་དང་གཙང་སྦྲའི་ལས་འགུལ་ཞིག་ཧྲུལ་ལ་མཛད་དེ་ནོག། ཡང་འི་ནང་ང་སྒམ་ཡུལ་ལི་མི་མང་གུན་ནི་རྒྱ་ཆེན་མོའི་ཐོག་གི་ཁ་ཁག་ལེན་ཏེ་ནོག། དེ་རིང་ང་ཅེས་ཀ་ལིན་ནེས་ཌྲའིབ་ང་ཅི་ཇ་ཝ་ཧར་ལཱལ་ནེ་རུ་སྒང་ང་ཅི་མ་ལེན་རུ་དུན་ཨོར་ག་ནའིཛ་བས་དེ་ནོག་ཆུ་ཀ་ལེགས་མོ་ཟེར་ང་ཏི་ཆུ་ཀ་ལེགས་མོ་ཅོ་ཅེས། ཡང་དོ་ན་ཉམ་པོ་ཉམ་པོ་ང་ཏི་རོཌ་གུན་ཟ་ཞིག་ཁ་སྟ་ལ་དོ་དོ་ནེ་ནོ་ཕི་ལིང་བས་སེ་དུན་རོཌ་ན་ང་ཏི་སའི་ཅོས། འོ་དེ་ཕི་ལ་ང་ས་དེ་ཡང་ཏ་མམ་སུ་ཤིར་ཀད་བས་སེ་ན་དོ་ན་མ་ང་ཟ་སྟེ་དིལ་ཤུཀ་རི་ཡ་ཨ་དཱ་བེད། ཡང་ཉམ་པོ་ཉམ་པོ་སུ་སུ་དེ་ཡང་སཔོར་ཊ་བས་སེ་ན་དོན་ལ་ང་ཟ་སྟེ་དིལ་ཤུཀ་རི་ཡ་ཨ་དཱ་བེད། འོ་ས་དེ། ཨ་ཀ་གླིང་ཨོ་རྒྱན་བདེ་ཆེན་ཆོས་གླིང་དགོན་པའི་ནང་སྔོན་ནེ་ཞག་ལྔ་ནེ་ཕར་ལ་གུ་རུ་དྲག་པོའི་སྒོ་ནེ་གཏོར་ཟློག་སྒྲུབ་པ་མཛད་དེ་ཡོད་མཁན་བོ་དེ་རིང་ཤག་ག་མཛད་དེ་ནོག། ལ་དྭགས་སི་ནང་ཆར་ཆུ་དུས་སུ་འབབ་ཅེས་དང་ནད་ཡམས་མུ་གེ་མེད་པ་ཞི་བདེ་ཡོང་ཅེས་སི་ཕིའ་འི་གཏོར་ཟློག་པོ་སྒྲུབ་པ་མཛད་དེ་ནོག། གླེ་དོའི་ནང་ང་སློབ་དཔོན་དཀོན་མཆོག་རིན་ཆེན་ནི་དབུ་བཞུགས་སི་ནང་ང་དགེ་འདུན་པ་ལྷན་རྒྱས་སི་ལ་དྭགས་སི་ནང་ང་ཁ་དུས་སུ་འབབ་ཅེས་སི་ཕིའ་བོད་ཟླ་12པའི་ཚེས་15ནེ་ཕར་ལ་གུ་རུ་དྲག་པོའི་སྒོ་ནེ་གཏོར་ཟློག་སྒྲུབ་ཨིན་ཡོད་མཁན་བོ་དེ་རིང་ཐོན་ཏེ་ཨིན་ནོག། ཡང་ཐོ་རེས་ཨབ་ཅི་སྒང་ང་སྒྲུབ་པ་མཛད་ཅེས་ཨིན་ནོག། རྟིང་མཇུག་པའི་ཁ་གནས་ཚུལ་ཁག་ཆེ་གུན་ཡང་ལན་ཅིག། དེ་རིང་སྡེ་དཔོན་ཟུར་པ་སྐུ་གཤེགས་ཌོག་ཊར་བསོད་ནམས་ཟླ་བ་བློན་པོའི་གྲོངས་ཞག་དྲུག་པའི་སྐབས་ཁོང་ངི་ལ་དྭགས་སི་ཕིའ་ཕྱག་ལས་གང་ཤན་མཛད་མཁན་གུན་དྲན་ན་མཛད་དེ་ནོག། དེ་རིང་སྲིད་བློན་ན་རེན་དར་མོ་དིས་པ་རིག་ཤ་པེ་ཅར་ཅའི་སྒྲིག་རིམ་བརྒྱུད་དེ་ཡུལ་ལི་ཁག་སོ་སོའི་སློབ་ཕྲུག་གུན་དང་མཉམ་པོ་ཞལ་ཕྲད་མཛད་དེ་ནོག། ཡང་སྦེང་ལོར་རི་ནང་ང་ལ་དྭགས་སའེན་སི་ཕའུན་ཌེ་ཤན་ནི་ལ་དྭགས་ཡུཐ་ཀོན་ཀླེབ་ཅིག་གྲ་སྒྲིག་མཛད་དེ་ནོག། ཨིན་ན་དང་མཉམ་པོ་ན་སོལ་ཐོན་ཇུ་ལེ།